ၵေႃႈ ဢွၼ်ႇတႆးၵေႃႉၶဝ်မႃးတူၺ်း ႁၢၵ်ႈၵႆၵႆ တၢင်းၼႂ်းၸဝ်ႉၼႃႇ။ မိူဝ်ႈၼႆႉၶဝ် ႁႃလႆႈ ပၢႆႈတၢင်းၼႂ်း မိူဝ်ႈၵႆႈယႂ်ႇ မၼ်းသွင်သၢမ်ဝၼ်း တေဢွၵ်ႇ ၵႆႈၵႆၼၼ်ႉၼႃႇ။ ဝၼ်း 30 ပၢႆ 40 တႃႇတေႁႃ ၵေႃႈႁႃလႆႈယူႇ။ မႃးႁႃၵေႃႉလဵဝ် တိုၼ်းမူတ်းၼႃႇ။ လွင်ႈသွင်သၢမ်ဝၼ်း တေဢွၵ်ႇယဝ်ႉၼႃႇ။ ၼႆႉမၼ်းပဵၼ်ၵၢင်ၼႂ်ၸဝ်ႉၼႃႇ ပဵၼ်ၵေႃႉၶွင် ၶႂ်ႈၼၼ်ႉ ႁဝ်းၵေႃႈပဵၼ်